आम ये अटोरे जाऊँ बाहरी पड़िलुनि अलरेडी रास्ता अच्छु। हेलो हाय नमस्कार वेलकम बैक टू माय चैनल लोनाल क्रिएशन। गुड मॉर्निंग समस्त केमती अच्छा आशा करुँची बहुत भलर थे। आम मैंने बहुत भलरे अच्छु। प्रभु जगन्नाथ निकट प्रार्थना करी आप बहुत भलर था। देखो ये तो मो गेटअप जापरि आम कुआना कुआड़े गोटे बाहरी छु किसी नुहे खास कर आम मार्केटिंग जाऊँ मार्केटिंग करूँ। आज गोटे स्पेशल रेसिपी गोटे बनईकि आप देखेबी गोटे खूब कम खर्च से पुणी मशरूम मार्केटिंग करूँ ता सहित आम मशरूम भी नहीं कि आसमु। कंटिन्यू रुहतु वीडियोटी आ मजा नियंतु। आम कुआडे जाऊँ कौट कौन किणिकी आणुचु ता सहित छतु भी कौटू नहीं कि आसु टोटाल वीडियो मु अपडेट देवी। तो ये आम बाहरी पड़ू देखु मो पु ये आदित्य तार चैनल ना हूँ डोनाल क्रिएशन। आप निश्चित चैनल टी लाइक कमेंट शेयर एंड सब्सक्राइब करूँ। पाखर थे बेल आइकन को प्रेस करूँ। ये सी रेडी हो आदित्य आम दीज ये रेडी हो देखु। हम बाहर माँ पुआ तो घरे आज कहीं नहांती बिल्डिंग आमर पूरा फांका तो से सब चाबी जाऊँगी पकई दिए तापर आम जीवु। देखो आम ये बाहरी आसपर ताला चाबी पकईकि आसुचे। आदित्य कहे चाबी पकईदेव आदित्य जाओ टे चाबी पकईदे आसो। तो ये फाइनाली आम बाहरी आसीचु ऑटोरे देखु आम जाऊँ। ये हूँ आम बैतरणी नदीर ब्रिज एपटे आसिक आम पहुँची जाइचु। देखु ये नदीर कूलवर्ती स्थान गुड़िक केते सुंदर लगुच। देखु दुई पार्श्वर दृश्य सेपटे आमर कोर्ट देखा जाउची। तो फाइनाली आम आसिक फास्ट पहुँची जाइए रिलायंस जो ट्रेन रे किसी आम परचेस करूँ कपड़ा। तो ये आसी आम पहुँची जाइए बर्तमान। तो आदित्य ट्रायल रूम रे पशिचंती आ चेक कर सार हो कि ना। ट्रायल रूम रे पशिचंती से तापरे ट्रायल रूम रो से बाहर के आउ अन्य ड्रेस देखुं। ये हूँ आमर ट्रेंड भल अच्छी बर्तमान रेट भल अच्छी डिस्काउंट चली बर्तमान सबू जिनस अवेलेबल भल ब्रांड रही। आप चाहिए ये आसिक मार्केटिंग करें। देखु आदित्य लुचि पड़ू ट्रायल रूम रू बाहरी आसिले। यहाँ कौन नब तो ये पसंद है नहीं तो आम बाहरी आसीचु। आसिक आम मार्केट रे पहुँची जाइचु परिया मार्केट रे आसिक पहुँची जाइचु। ये बहुत रेट अच्छी कौन नब आदित्य मार्केटिंग कर देखु सुंदर भाव सब बहुत रेट अच्छी किंतु से ब्रोकली नाप चेष्टा कर बहुत रेट शुणी पलि आसी ये आसी पहुँच जाइए ग्रेप्स फ्रुट्स पाखे देखिए कौटा मन को जाऊँगी। फाइनाली मु जो आसी ये मिल जाइए मशरूम ही मन मन खोजुली कौटी मिल। ये आमर जड़े नना कृष्णा भक्त बोधे से बिक्री कर आसी ये देखु। ये हूँ आमर नुआ बस स्टाण नुआक बनाई देखो केते सुंदर भाव
ବନା ହେଇଛି। ଯାହା ହଉ ଖରା ଦିନ ଆସିଗଲାଣି ସେଥିପାଇଁ ତ ଖରାଦିନ ଆସିଗଲାଣି ଯାତ୍ରୀମାନଙ୍କ ପାଇଁ ଗଭର୍ଣ୍ଣମେଣ୍ଟ ବହୁତ ବଢ଼ିଆ ବ୍ୟବସ୍ଥା କରିଛି। ଏଇଟା ବହୁତ ଖରାପ ଥିଲା। ପାର୍କ ମଧ୍ୟ ବନା ହେଇଛି, ବହୁତ ସୁନ୍ଦର ଲାଗୁଛି। ଯାତ୍ରୀମାନେ ଆରାମସେ ବସିବେ, ରେଷ୍ଟ ନେବେ, ଆରାମସେ ଯିବେ। ତ ଆପଣମାନେ ଯଦି ଯାତ୍ରା କରୁଥିବେ ଏଇ ରୁଟ୍ରେ ଘଟଗାଁ କି କେଉଁଝର ଯାଉଥିବେ ତାହେଲେ ଆପଣମାନେ ମଧ୍ୟ ଏଠିକି ମଜା ନେଇପାରିବେ, ବସିପାରିବେ ଆରାମସେ, ବସ୍କୁ ୱେଟ୍ କରିପାରିବେ। ତ ବହୁତ ବଢ଼ିଆ ଲାଗୁଛି, ମୋତେ ବି ବହୁତ ଖୁସି ଲାଗୁଛି ଦେଖିକି। ଦେଖନ୍ତୁ ମୁଁ ଏଇଠି ଆସିକି ଟିକେ ବୁଲୁଛି, ଜାଗାଟାକୁ ଦେଖୁଛି, କାରଣ ମୁଁ ଯେତେବେଳେ ଆସିଥିଲି ବହୁତ ଖରାପ ଥିଲା, ଏମିତି ବ୍ୟବସ୍ଥା ନଥିଲା। ଏ ମାସକ ଭିତରେ ସବୁ ପରିବର୍ତ୍ତନ ହେଇଯାଇଛି, ତ ସେଥିପାଇଁ ମୋତେ ବହୁତ ଖୁସି ଲାଗୁଛି। ମୋ ପୁଅ ବି ବହୁତ ମନ ଧ୍ୟାନ ଦେଇ ଖେଳୁଛନ୍ତି। ଫାଇନାଲି ଆମର କିଣାକୁଣି ସରିଯାଇଛି, ପୁଣି ଅଟୋରେ ବସିକି ଘରକୁ ଫେରି ଯାଉଛୁ। ପୁଣି ସେଇ ବୈତରଣୀ ନଦୀର ବ୍ରିଜ୍ରେ ପାର କରିକି କ୍ରସ୍ କରିକି ଆମେ ଏପଟିକି ଆସୁଛୁ। ଦେଖନ୍ତୁ ନଦୀର ଦୃଶ୍ୟ କେତେ ସୁନ୍ଦର ଲାଗୁଛି। ଫାଇନାଲି ଏଠି ଆମର ଗୋଟେ ବ୍ଲକ ଛକ ଅଛି, ଯେଉଁଠିକି ପାର୍କ ବନାଏ ଛୋଟ ପିଲାମାନେ। ଏଠି ପୁଅ ଆସି ପହଞ୍ଚି ଯାଇଛି, ଆଦିତ୍ୟ ଟିକେ ପାର୍କରେ ଖେଳୁଛନ୍ତି। ଆଦିତ୍ୟ ଆସ ଯିବା, ସେତିକି ଖେଳିଥାଅ, ଆସ ଯିବା। ପଡ଼ିଯିବ ଦେଖିକି। ଯେ ଆଦିତ୍ୟ ଖେଳୁଛନ୍ତି। ପଡ଼ିଯିବ ବାବା। ଏଠି ସୁଇଂ ଲାଗିଛି, ସୁଇଂରେ ଆଦିତ୍ୟ ବର୍ତ୍ତମାନ ଖେଳୁଛନ୍ତି। এই ପଳେଇ ଆସ ଏଥର, ଆସ ପଳେଇ ଆସ। फ्रेंड्स गुड मॉर्निंग, हाउ आर यू ऑल? आई होप यू ऑल आर फाइन। समस्त केमती अच्छा भावुँ बहुत भल थे, मुझे भलरे अच्छी। ये जो थाली रे जो देखुं ये हूँ छतु, बटन छतु। तो ये बटन छतुरे आज गोटे भल डिश टे बना रेसिपी बहुत इजी प्रोसेस रे आपण मैंने देखी दिंतु, कम खर्च वीडियो कंटिन्यू रुहतु, केमती बनाऊँ आप देखु। आउ
ଯଦି ଭଲ ଲାଗେ ନିଶ୍ଚିତ ଭାବେ ଭିଡ଼ିଓଟିକୁ ଲାଇକ୍ କମେଣ୍ଟ ସେୟାର ଆଣ୍ଡ ସବସ୍କ୍ରାଇବ୍ କରନ୍ତୁ। ପାଖରେ ଥିବା ବେଲ୍ ଆଇକନ୍ଟିକୁ ପ୍ରେସ୍ କରନ୍ତୁ। ଚାଲନ୍ତୁ ଷ୍ଟାର୍ଟ କରିବା। ଦେଖନ୍ତୁ ମୁଁ ଏଇଠି ଛତୁକୁ ଅଲରେଡ଼ି ଧୋଇ ନେଇଛି। ଦେଖନ୍ତୁ ମୁଁ ଏଇଠି ଛତୁ ଗୁଡ଼ିକୁ ସବୁ ଧୋଇ ନେଇଛି ପରିଷ୍କାର ଭାବେ। ତ ବର୍ତ୍ତମାନ ତାକୁ ଆମେ କାଟିବା। ଆପଣ ଚାହିଁଲେ 4 ପିସ୍ କରିପାରିବେ, ନହେଲେ 2 ପିସ୍ ମଧ୍ୟ କରିପାରିବେ। ଦେଖନ୍ତୁ ମୁଁ କାଟୁଛି ବର୍ତ୍ତମାନ। ଦେଖନ୍ତୁ ଏଇଠି ମୁଁ 4 ପିସ୍ ଲେଖା କାଟି ନେଇଛି। ବର୍ତ୍ତମାନ ତାକୁ ଆମେ ଟିକେ ତେଲରେ ଫ୍ରାଏ କରିନେବା। ଦେଖନ୍ତୁ ଏଇଠି ମୁଁ ଅଲରେଡ଼ି କଡ଼େଇରେ ପକାଇ ସାରିଛି। ତେଲ ଗରମ ହୋଇସାରିଲା ପରେ ତାକୁ ପକାଇବେ କଡ଼େଇରେ, ଆଉ ତାକୁ ଏଇପରି ଟିକେ ଫ୍ରାଏ କରିନେବେ। କାରଣ ମୁଁ ବହୁତ ସମୟ ପାଣିରେ ପକାଇ ଦେଇଥିଲି। ଦେଖନ୍ତୁ କେତେ ପାଣି ବାହାରୁଛି। ତାର ପାଣି ମରିଲା ପର୍ଯ୍ୟନ୍ତ ଆପଣମାନେ ତାକୁ ଫ୍ରାଏ କରିବେ। ଟିକେ ଲୁଣ ଆଉ ହଳଦୀ ମଧ୍ୟ ଆଡ଼୍ କରିନେବେ। ଦେଖନ୍ତୁ ଏଇଠି ମୁଁ ଲୁଣ ଆଉ ହଳଦୀ ଟିକେ ଆଡ଼୍ କରିନେଲି। ଦେଇକି ତାକୁ ଟିକେ ଏମିତି ଫ୍ରାଏ କରିବା। ତ କିଛି ସମୟ ଛାଡ଼ିଦେବା। ଦେଖିବେ ସେ ଟିକେ ହେଇ ଆସିଲା ପରେ ତାକୁ ଅନ୍ୟ ଏକ ପାତ୍ରରେ ଖୋଲି ନେବା। ଖୋଲିଲା ପରେ ତାକୁ ବନେଇବା। ଆପଣମାନେ କଣ୍ଟିନ୍ୟୁ ରୁହନ୍ତୁ। ବହୁତ ଇଜି ପ୍ରୋସେସ୍ରେ କମ୍ ଖର୍ଚ୍ଚରେ ଅଳ୍ପ ବା କମ୍ ତେଲ ମସଲାରେ କେମିତି ମୁଁ ବଟନ୍ ଛତୁ ରୋଷେଇ କରୁଛି, ଆପଣମାନେ ନିଶ୍ଚୟ କଣ୍ଟିନ୍ୟୁ ରୁହନ୍ତୁ। ଆଉ ଦେଖନ୍ତୁ ଆପଣମାନେ ମଧ୍ୟ ଘରେ ବନେଇ ପାରିବେ। ଦେଖନ୍ତୁ ଏଇଠି ଛତୁକୁ ମୁଁ ଅନ୍ୟତ୍ର ଖୋଲି ନେଇଛି। ଆଉ ସେପଟେ ମଧ୍ୟ ମୁଁ ପେଷ୍ଟ ବନେଇକିରି ତାକୁ କଷିଲିଣି। ଦେଖନ୍ତୁ କ'ଣ ପେଷ୍ଟରେ ନେବେ ଆପଣ ତ ଜାଣିଛନ୍ତି। ଅଦା ରସୁଣ ଟିକେ ଝୋଳ ବହଳିଆ କରିବା ପାଇଁ ଆପଣ ପିଆଜ ପକାଇ ପାରିବେ, କଞ୍ଚା ଲଙ୍କା, ଟମାଟୋ ମଧ୍ୟ ଦେଇପାରିବେ, କିଛି ଜିରା ନେଇକି ପେଷ୍ଟ ବନେଇଦେବେ। ମୁଁ ପେଷ୍ଟ ବନେଇ ସାରିଲା ପରେ ବର୍ତ୍ତମାନ ତାକୁ କଷୁଛି। ଆଉ ତା ସହିତ ପୂର୍ବରୁ ସିଝେଇକି ରଖିଥିବା ଆଳୁକୁ ମଧ୍ୟ ମୁଁ ଦୁଇଟି ପକାଇଛି, ଆଉ ମଧ୍ୟ ପକାଉଛି। କଷିବା ପୂର୍ବରୁ ମୁଁ କହି ରଖୁଛି ଆଗେ କିଛି ତେଲ ଦେବେ। ତେଲ ନେଲା ପରେ କଟା ପିଆଜ କିଛି ନେବେ। କଟା ପିଆଜକୁ ତେଲରେ ପକାଇବେ। ପକାଇଲା ପରେ କଟା ପିଆଜ ଯେତେବେଳେ ଟିକେ ବ୍ରାଉନ୍ କଲର୍ ହେଇ ଆସିବ, ତାପରେ ଆପଣ ପୂର୍ବରୁ ପ୍ରସ୍ତୁତ କରି ରଖିଥିବା ପେଷ୍ଟକୁ ସେଥିରେ ଆଡ଼୍ କରିବେ। କିଛି ସମୟ ଛାଡ଼ିଦେବେ। ତାକୁ ଆଡ଼୍ କରିସାରିଲା ପରେ ପୂର୍ବରୁ ପ୍ରସ୍ତୁତ କରି ରଖିଥିବେ ସିଝା ଆଳୁ, ତାକୁ ବର୍ତ୍ତମାନ ଏଇ ଯେମିତି ମୁଁ ପକାଇ କଷୁଛି ସେମିତି କଷିବେ। କିଛି ସମୟ ପାଇଁ ତାକୁ ଟିକେ ଘୋଡ଼େଇ ଦେବେ। ଯେହେତୁ ମସଲାଟି ଯେତେ ସିଝିବ ସେତେ ତରକାରୀ ସ୍ୱାଦ ଲାଗିଥାଏ। ତ ବର୍ତ୍ତମାନ ଆମେ ଛାଡ଼ିଦେବା କିଛି ସମୟ ପାଇଁ। ତ ଏପଟେ ମୁଁ ରେଡ଼ି କରି ରଖି ସାରିଲିଣି। ଦେଖନ୍ତୁ କୋବି, ବୋଇତାଳୁ, ଆଉ ସେପଟେ ମୁଁ ରେଡ଼ି ହେଇକି ଅଛି ଅଲରେଡ଼ି। ଦେଖନ୍ତୁ ଏଠି ପାଣିରେ ପଡ଼ିଛି କାବୁଲି ସୋଲା ବା ବଡ଼ ସୋଲା। ଦେଖନ୍ତୁ ଏଇଟା ଭିଜେଇକି ରଖିଛି, ଆଉ କୋବିର ନାଡ଼ି। ବର୍ତ୍ତମାନ ସେ ଗୋଟେ ତରକାରୀ ହେବ। ସେପଟେ ଛତୁ ତରକାରୀ ଚାଲିଛି। ଛତୁ ତରକାରୀ ହେଇସାରିଲା ପରେ ଏ ତରକାରୀ ବନାଯିବ। ତ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରୁହନ୍ତୁ। ମୁଁ କେମିତି ବନାଉଛି ଆପଣମାନେ ନିଶ୍ଚିତ ଭାବେ ଖାସ୍ କରି ବଟନ୍ ଛତୁର ପ୍ରୋସେସ୍ଟାକୁ ଟିକେ ଦେଖନ୍ତୁ। ଆଉ କେମିତି ଲାଗୁଛି ନିଶ୍ଚୟ କମେଣ୍ଟରେ କମେଣ୍ଟ ଦିଅନ୍ତୁ। ଚାଲନ୍ତୁ ବର୍ତ୍ତମାନ ଚେକ୍ କରି ନେବା ମସଲାଟି ସିଝିଲାଣି କି ନାହିଁ। ମସଲା ତ ଏଇଠି ସିଝି ଯାଇଛି। କଲର୍ ମଧ୍ୟ ବଢ଼ିଆ ଆସିଯାଇଛି। ଆଳୁ ତ ପୂର୍ବରୁ ସିଝା ହେଇକି ଥିଲା, ସେ ମଧ୍ୟ ସିଝିଗଲାଣି। ବର୍ତ୍ତମାନ ଆମେ କ'ଣ କରିବା, ପୂର୍ବରୁ ପ୍ରସ୍ତୁତ କରି ରଖିଥିବା ଭଜା ଛତୁକୁ ସେଥିରେ ଆଡ଼୍ କରିନେବା। ଦେଖନ୍ତୁ ଆଡ଼୍ କରି ନେଇକି ଟିକେ ଏମିତି ଫ୍ରାଏ କରିନେବା। ଏଇଠି ଚାହିଁଲେ ଆପଣମାନେ ଲୁଣ ସ୍ୱାଦ ଅନୁସାରେ ଆଡ଼୍ କରିପାରିବେ। ମୁଁ ବର୍ତ୍ତମାନ ଲୁଣ ଦେଉନାହିଁ, କାରଣ ତାପରେ ପାଣି ଦିଆଯିବ, ମୁଁ ଜାଣିପାରିନି। ସେଥିପାଇଁ ମୁଁ ପରେ ଟିକେ ଦେବି। ଆଳୁ ଆଉ ଛତୁ ନିହାତି ଭାବେ ମସଲା ସହିତ କଷି ହେବା ଦରକାର। ଯେତେ କଷିଲେ ତରକାରୀର ସ୍ୱାଦ ବଢ଼ିଥାଏ। ଆପଣମାନେ ଏଇଭଳିଆ ପୋଜିସନ୍ରେ ବି ମଧ୍ୟ ଖାଇପାରିବେ। ଯଦି ଗରମ ଭାତରେ ଖାଇବେ ଆଉ ତା ସହିତ ଡାଲମା ଫାଲମା କିଛି ହେଇଥିବ, ତାହେଲେ ଆକୁ ଏଇ ପୋଜିସନ୍ରେ ଖାଇପାରିବେ।
एमती बनइबे ता सहित गरम मसला कस्तूरी मेथी टिके देकी लास्ट को घोड़े देबे भल बास्ना ही थाए और स्वाद भी लगी थाए किंतु मुझे टिके पानी देवी झोल बनइबी। तो बर्तमान आउ किसी समय टिके 5 रु 10 मिनिट टिके घोड़े रखिबा भल भाव टिके आलू सहित मसला मध्य आउ छतु मध्य कषि हो जाऊ। बर्तमान आम चेक कर नवा ये 10 मिनिट हो जाइए। देखो बहुत बढ़िया कलर आसी जाइए आलू आउ छतु मध्य कषि हो गला। देखो बर्तमान आम कौन करवा ये गरम पानी दे पारिया ना ठंडा पानी आम दे पारिया। गरम पानी देले आहरी स्वाद बढ़ी थाए कारण पानिचिया एते लगे। बर्तमान आम पानी दबा देखो छतु आलू मसलार परिमाण देखिए आप पानी देवे। देखो मुझे पानी दे देछि और स्वाद अनुसार आपण मैंने लुण ऐड करेंगे यही पोजिशन करेंगे ना आपण मैंने कषिला बेले करेंगे। जेहेतु जानीपे से तार सब प्रोसेस सरला पर मु लुण ऐड करे ये कर आपण स्वाद अनुसार करेंगे। टिके अलणा रही चलो कि लुणिया हो गले तरकारी नष्ट हो आपण देखिकी व्यवहार करेंगे। ये मुई पकई नहीं बर्तमान ताको फुटिया छाड़ा आउ टिके गैस रो फ्लेम टाको आउ टिके बढ़ेवा टिके हाई फ्लेम करिया से जल्दी फुटिबो। देखंतु बर्तमान फुटी फुटी आसला 10 रु 15 मिनिट आम छाड़ा पानी टे फुटिया पानी भी जिते सीझिब तरकारी स्वाद से टेस्ट लगी थाए। आपड़ पानी दे देकी टिके फुटीगले सागे सागे बंद करदेवेनि जिते परिमाण से सीझिब सेते स्वाद बढ़ी थाए आपण से अनुसार छाड़े। देखो ये मोर प्रस्तुत हो जाइए आउ सागरे कोरिएंडर लीफ ऐड कर देछि। बर्तमान आम गैस बंद करदे और समय घोड़े रखीदे। आपण मैंने चाहिए यही समय करी पाउडर गरम मसला देकी घोड़े देले आहुरी टेस्टी होता है और बास्ना भल आसी थाए। तो ये मोर रेडी हो जाइए। निश्चित भाव आपने ये बनातु खूब कम खर्च आमती लगुच कमेंट बॉक्स रे कमेंट दिंतु। रही बाय बाय पुणी देखा नेक्स्ट वीडियो रे।